ବ୍ୟାକ୍ ଟୁ ମାଇ ଚ୍ୟାନେଲ୍ ବାରିଶିଶି ଓଡ଼ିଆ ଡେଲି ବ୍ଲଗ୍। ବର୍ତ୍ତମାନ ଆମେ ବାହାରିଛୁ ଶ୍ୱଶୁର ଘରକୁ ଆଠମଲ୍ଲିକ। ବର୍ତ୍ତମାନ ସେ ପାଖରୁ ମମତା ଚାଲି ଚାଲି ଆସୁଛନ୍ତି, ବାହାରି ସାରିଲେଣି ଯିବା ପାଇଁ ବାପା ଘରକୁ। କ'ଣ ନାହିଁ, କୁଆଡ଼େ ବାହାରିଛ ଆଜି ଆଠମଲ୍ଲିକ? କ'ଣ ପାଇଁ କଷ୍ଟ ହେବ ନାହିଁ? ଠିକ୍ ଅଛି, ଚାଲନ୍ତୁ। ଆଉ କ'ଣ ଅଛି କାମ? ଜଲ୍ଦି ଆସ। ସେ ପାଖରେ ରିଷି ବାରିଶ ବାହାରିକି ଯାଇସାରିଲେଣି, ଦେଖିପାରୁଥିବେ। ତ ଫାଇନାଲି ପହଞ୍ଚି ଯାଇଛୁ ଆମେ ଶ୍ୱଶୁର ଘର, ଦେଖିପାରୁଥିବେ ଆଠମଲ୍ଲିକ ଲିପ୍ତିଙ୍ଗା। ଆମର ବ୍ଲଗ୍ ବେକାର ହେଇଯାଉ ପୁରା କଲେ ଭିଡିଓ ଇନେ ତ ଫ୍ରେଣ୍ଡ ଦେଖିପାରୁଥିବେ ଏଇଠି ଅଷ୍ଟପ୍ରହରୀ ହେବ, ବର୍ତ୍ତମାନ ସାଜସଜ୍ଜା କରିବାରେ ଲାଗିଛନ୍ତି। ଆଉ ବହୁତ ସୁନ୍ଦର ମଧ୍ୟ ସଜାସଜି ଚାଲିଛି। ଏଇ ପାଖେ ମଧ୍ୟ ରୋଷେଇ ଆରମ୍ଭ ହୋଇଯାଇଛି, ଦେଖିପାରୁଥିବେ ନନା ମଧ୍ୟ ଆସନ୍ତି ପୂଜା କରିବା ପାଇଁ। ଆଉ ଏଇଠି ସବୁ ପନିପରିବା ସବୁ କାଟିବାରେ ଲାଗିଛନ୍ତି, ସବୁ ମିସ୍ତ୍ରୀ ଭାଇ ଅଛନ୍ତି ରାନ୍ଧିବାରେ। ଆଉ ସାଜସଜ୍ଜାରେ ଲାଗିଛନ୍ତି ଟେଣ୍ଟ ଭାଇ। ତ ଫାଇନାଲି ଆଜି ଦେଖିପାରୁଥିବେ କଳସ ଯାତ୍ରା ଆରମ୍ଭ ହୋଇଯାଇଛି। ବର୍ତ୍ତମାନ ମାଆମାନେ ସମସ୍ତେ କଳସ ବୋହି ବର୍ତ୍ତମାନ ପାଣି ନେଇଯିବେ। ସମସ୍ତଙ୍କ ହାତରେ କଳସି ନଡ଼ିଆ ରହିଛି, ଆଉ ପାଣି ଆଣି ମହାପ୍ରଭୁଙ୍କ ସ୍ଥାନରେ ଥୋଇ ପୂଜା ଆରମ୍ଭ ହେବ। Oh,
तो फाइनली कलचा यात्रा आरंभ हो जाइछि देखि पारुथबे नोआ रास्ता जो हेछि ब्रिज नोआ ब्रिज पाखरे से रास्ता दे गति करछन्ती मा माने आ भक्तगण सब आनंद हरिबोल रे लागि जाइछन्ती देखि पारुथबे समस्तंकर वर्तमान देखि पारुथबे ऋषि रो मनस्कामना मध्य पूर्ण हे जाइछि तांकर इच्छा थिला धोती पिंधी नाच करिया पई तांकर इच्छा पूर्ण हेछि देखि पारुथबे तांकर आनंद रे बहुत खुशी देखि पारुथे गिनी बजे बजे से मध्य जाउ छथि कलश यात्रा रे एबे कलश यात्रा पहुंच जाइछि बंध भीतर को देखि पारुथबे बंध भीतर रो निमुही बंधर पानी नै सेइ खुनेला परे पानी पूजा आरंभ होबो ये बर गच्छ तळे आरंभ होई छि एबे वर्तमान पानी पाख को पहुंच जाई छथि बंध पाख एबे नना पूजा करी पानी समस्ते नेबे ननन को अनुमति नै तो फाइनली पहुंच जाई सई कलश यात्रा मां मानकर पानी आसी जाई छी वर्तमान पूजा स्टार्ट हबो वर्तमान मोर ड्रेस चेंज करियो पड़बो काहे नि पूजा रे बसि जे I'm
Thank you.
ओके फ्रेंड फाइनली नाम वीडियो टी वर्तमान सरी ना देखा हो पार्ट टू वीडियो रे से जाए रही जय जगन्नाथ।